ຄົນຫຼາຍອີ່ຫຼີເນາະ. ສະບາຍດີພໍ່ແມ່ພີ່ນ້ອງ ມື້ນີ້ເຮົາຢູ່ໃສຂາວ? ວັດອາລຸນ. ວັດອາລຸນ ເຮົາພາໄປທ່ຽວໄປຊົມກັນເນາະ. ວັດນີ້ໂຄດງາມເລີຍ ບັນຍາກາດແບບສວຍງາມ. ສ່ວນຫຼາຍຕ່າງຊາດ ສ່ວນຫຼາຍກໍນັກທ່ອງທ່ຽວກໍຊິມາໃສ່ຊຸດໄທງາມໆ ຈັ່ງຊີ້ນະ. ເບິ່ງນີ້ພີ່ນ້ອງ ສາວຂາວຊິໃສ່ຊຸດໄທຢູ່ບໍ່ມື້ນີ້? ບໍ່ ບໍ່ໃສ່. ບໍ່ໃສ່ເນາະ. ສາວຂາວບໍ່ໃສ່ ສາວຂາວບໍ່ມີເງິນໃສ່ ບໍ່ແນັດບໍ່ຈ່າຍ. ຊ່ວງນີ້ຄືຈົນແທ້ ຊ່ວງນີ້ເງິນເດືອນບໍ່ທັນອອກ. ຊ່ວງນີ້ສາວຂາວຈົນ ຊ່ວງ ໂອ້ ໂຄດງາມເບິ່ງແນ່ ໃສ່ຊຸດໄທ. ສາວຂາວຄືບໍ່ຢາກໃສ່ຫວາ? ບໍ່ແນັດບໍ່ຈ່າຍໃຫ້ເນາະ. ຊ່ວງນີ້ສາວຂາວບໍ່ຄ່ອຍລວຍນະ. ມື້ນີ້ກໍເປັນມື້ວັນພະເນາະ ເປັນວັນຄາບູຊາ ນັກທ່ອງທ່ຽວກໍຊິຫຼາຍແດ່. ມັນຫຼາຍແນວນີ້ຕະຫຼອດບໍ່? ຫື? ຫຼາຍແນວນີ້ຕະຫຼອດ. ເຮົາມາຄັ້ງທີສອງເດ້ເນາະ ນີ້ເນາະ. ຄັ້ງທີສອງ. ເຮົາຊິເຂົ້າໄປຂ້າງໃນຢູ່ບໍ່? ເຂົ້າ ກໍຂຶ້ນໄປເບິ່ງຕົວບ່ອນທີ່ເຮົາມາມື້ນັ້ນ. ອັນນີ້ມາເປັນຄັ້ງທີສອງແລ້ວ. ໄດ້ຕັດຊີ້ແນະແນວທາງວ່າພຸດທະສາສະນິກະຊົນເກີດມາ ເອົາໄປເບິ່ງ ຄວນໃຊ້ຊັບຈັ່ງສີ່ສ່ວນສຳຄັນ. ສ່ວນໜຶ່ງ ຄົນຄືຫຼາຍແຮງເນາະ. ເອີ ຄົນຫຼາຍ ສ່ວນສອງນັ້ນໃຊ້ໜີ້ ກາງຄືນແຮງງາມເດ້ ກາງຄືນເນາະ. ສ່ວນສາມຕ່າງຫາກໃສ່ປາກງູເຫົ່າ ສ່ວນສີ່ນັ້ນເລົ່າໃຊ້ໃຫ້ເຂົາຜູ້ໄປ. ອ້າວ ເຂົາເຈົ້າວຽນທຽນບໍ? ເຂົາເຈົ້າວຽນທຽນເຫາະ? ແມ່ນ. ມື້ນີ້ເປັນວັນພະ ສ້າງໂບດວິຫານ ກໍ່ການອັນໃດ ມາຮ່ວມບູຊາດອກໄມ້ທູບທຽນກໍໄດ້. ສາວຂາວບໍ່ຢາກໃສ່ບໍ່? ບໍ່. ນີ້ຮຽກວ່າເປັນ ການທຳບຸນ ບາງທີນີ້ນັກທ່ອງທ່ຽວເຂົາເຈົ້າຫອມກັນ ແລ້ວຄົນຖ່າຍຮູບເຂົາເຈົ້າວ່າ no ຫອມ no ຫອມ no kiss ເຂົາເຈົ້າບໍ່ໃຫ້ຫອມແກ້ມກັນໃນວັດ. ສ່ວນສອງນັ້ນໃຊ້ໜີ້ບຸນເກົ່າ ກໍໝາຍຄວາມວ່າ ໃຫ້ໄປທຳນຸບຳລຸງມານດາບິດາ ຜູ້ເຄີຍມີອຸປະກາລະຄຸນກັບເຮົາໃນກ່ອນ ເຄີຍກະທຳສິ່ງທີ່ດີ ສິ່ງທີ່ງາມ ທຳຄຸນງາມຄວາມດີ ໃຫ້ການຊຸບລ້ຽງອຸ້ມຊູແກ່ເຮົາມາ. ຊິເຂົ້າໄປຢູ່ບໍ່? ຄົນຄືຫຼາຍແທ້. ເຮົາກໍນຳໄປໃຊ້ໜີ້ບຸນເກົ່າ ກໍເປັນຊັບສ່ວນທີສອງ ພີ່ນ້ອງເອີຍ. ທີ່ເຮົາ ຄົນຫຼາຍແຮງ ສະເລ່ຍ ຍ່າງບໍ່ໄດ້ ມາ ທາງເຂົ້າແລ້ວ ໃນຊີວິດ ຄົນຫຼາຍໆເດ້. ສ່ວນສາມຕ່າງຫາກໃສ່ປາກງູເຫົ່າ ໃສ່ປາກງູເຫົ່ານີ້ໝາຍຄວາມວ່າການເອົາມາຈຸນເຈືອຄອບຄົວ ແລ້ວກໍມາເກັບຫອມຮອມລິບ ຄືສິ່ງຂອງທີ່ຢາກໄດ້ຕາມອັດທະຍາໄສບ້າງ ປະການໜຶ່ງ. ຮ້ອນແຮງເນາະ. ໄມ່ໃຊ່ວ່າຈະໄມ່ໃຊ້ຈ່າຍເສຍເລີຍ ເອົາມາໃຊ້ຈ່າຍ ເອົາທາງໄປຫ້ອງນ້ຳ. ອັນນີ້ໄປຫ້ອງນ້ຳບໍ? ຊື້ຂອງອຸປະໂພກບໍລິໂພກ ທາງໄປຫ້ອງນ້ຳ ທາງໄປຫ້ອງນ້ຳ ທີ່ເດັກເຂົານີ້ກໍໄດ້ບໍ່? ຕາມອັດທະຍາໄສຂອງເຮົາ ເປັນຊັບສ່ວນທີສາມ. ສາວຂາວພາໄປໃສເນາະບັດນີ້? ສ່ວນທີສີ່ ເຮົາມາຕອນນັ້ນເຮົາເລາະຍັງບໍ່ທົ່ວເນາະ ຂາວເນາະ. ເອົາມາລ້ຽງດູບຸດທັງຫຼາຍ ບຸດຂອງເຮົາຜູ້ເກີດ ຫຼືວ່າລູກຫຼານ ຜູ້ທີ່ຈະເປັນໜໍ່ເນື້ອ ຜູ້ທີ່ຈະເປັນອະນາຄົດທີ່ດີຂອງຄອບຄົວ ຂອງປະເທດຊາດ ຮ່ວມກັນທຳບຸນສຸນທານ ມາຮ່ວມກັນວຽນທຽນ ອັນນັ້ນໃນພະພຸດທະປາງນີ້ກໍມີການບອກບຸນ ແຈ້ງຂ່າວສານການກຸສົນ ໃຫ້ທ່ານພຸດທະສາສະນິກະຊົນທຸກຄົນທຸກທ່ານໄດ້ຮ່ວມກັນ ຖວາຍສັງຄະທານເນື່ອງໃນໂອກາດວັນມາຄະບູຊາ ເຊື້ອເຊີນຈະເລີນພອນທາງດ້ານເຕັນປະຊາສຳພັນກອງບຸນກອງກຸສົນ ທີ່ລານພະພຸດທະປາງນີ້ເລີຍ. ນີ້ເປັນການກຸສົນອີກປະການໜຶ່ງ. ຖວາຍສັງຄະທານນີ້ກໍປັດໄຈໃສ່ໃນຕູ້ເລີຍນະໂຍມນະ. ແລ້ວກໍຫຍິບຍົກເອົາເຄື່ອງສັງຄະທານ ຫຼືຈະເປັນຜ້າໄຕຈີວອນ ຕາມແຕ່ຄຸນຍາດຄຸນໂຍມຈະຖືກຕ້ອງຖືກອົກຖືກໃຈຕາມອັດທະຍາໄສ. ຕາມອັດທະຍາໄສຂອງຄຸນຍາດຄຸນໂຍມເລີຍນະ. ອີກປະການໜຶ່ງ ຍາດໂຍມທ່ານໃດໃຄ່ຈະຮ່ວມ ງາມ ວຽນທຽນຕົ້ນ ເຂົາເຈົ້າຊິຮ້າຍເດ້ນີ້ ກໍໄດ້ ງາມແຮງ ເຕັນເຫຼືອງ ມິດແທ້ປະກັນໄພນີ້ເລີຍນະ. ເຂົ້າໄປຮ່ວມກັນເອົາຕົ້ນໄມ້ຄົນລະຕົ້ນສອງຕົ້ນ ງາມບໍ່? ໄປວຽນທຽນ ຮອບແລກກໍລຳລຶກນຶກເຖິງພະພຸດທະເຈົ້າ ບໍ່ຂຶ້ນ ກະໂປງຊິປິວ ພຸດໂທ ເມ ນາໂຖ ກໍໄດ້ ພຸດໂທ ເມ ນາໂຖ ໄປຈົນຄົບໜຶ່ງຮອບ. ປະການທີສອງນີ້ກໍ ຮອບທີສອງກໍພາວະນາໄປເຖິງຄຸນພະທຳ ທຳໂມ ເມ ນາໂຖ ທຳໂມ ເມ ນາໂຖ ສູງເລີຍພີ່ນ້ອງເອີຍ ບັນໄດ ຂອງເຮົາເນາະ ຄ່ອຍຂຶ້ນເດີ. ຮອບທີສາມນີ້ກໍພາວະນາໄປເຖິງພະສົງ ເອົາ ຂາວຂຶ້ນມານະແມ ເມ ນາໂຖ ຮະ ພະສົງເປັນທີ່ເພິ່ງຂອງເຮົາ. ທີ່ເພິ່ງໃນທີ່ນີ້ກໍໝາຍຄວາມວ່າເປັນຫຼັກ ເປັນຫຼັກຄິດ ຫຼັກທີ່ເພິ່ງທາງຈິດໃຈນະ ສາມາດໃຫ້ທຳມະ ໃຫ້ປັນຍາ ໃຫ້ຄວາມຮູ້ແຈ້ງເຫັນຈິງບາງປະການໃນຊີວິດໄດ້. ພະພຸດທະເຈົ້າ ພະທຳມະເຈົ້າ ພະສັງຄະເຈົ້ານີ້ເປັນທີ່ເພິ່ງປະເພດນີ້ ກໍມາຮ່ວມກັນ ເລີຍນະ ປີນີ້ທີ່ສາມາດນະ ກໍຈະເລື່ອນໄປອີກນະ ວັນວິສາຂະບູຊາກໍປະມານເດືອນ 7 ໂອ້ ນະ ຈະໄປຊື້ຢູ່ ເດ້ ຊື້ນ້ຳນັ້ນກໍໄດ້ ມາ ວິສາຂະບູຊາເດືອນ 7 ມາ ອາສານຫະບູຊາເດືອນ 8 ກັນ ເອົານ້ຳເປົ່າຂວດໜຶ່ງນະ. ເມື່ອມາເຖິງແລ້ວກໍຈະຖວາຍສັງຄະທານ ຫຼືຈະວຽນທຽນຕໍ່ກໍໄດ້ນະ ເພື່ອຮັບເອົາດອກໄມ້ທູບທຽນເສັດຮຽບຮ້ອຍແລ້ວກໍໄປວຽນທຽນເຂົ້າມາໄດ້ເລີຍນະ ທັກສິນສາມຮອບນະ ຄືວຽນຊ້າຍໄປຫາຂວານະ ເໝືອນນາລິການະ ເງິນບັດຢູ່ໃສບັດ ຊື້ນ້ຳບັດບໍ່ມີເງິນ ບໍ່ແນ່ ກໍບໍ່ເຄີຍ ໃນສະຖານທີ່ທ່ອງທ່ຽວ ຂວດລະ 50 ບາດເອງນະ ຖືກມາກ. ຢູ່ບ້ານເຮົາ ຖ້າບ່ອນໃດເປັນສະຖານທີ່ທ່ອງທ່ຽວນີ້ ອາດຊິແພງ.